དེ་རིང་བོད་ཟླ་2པའི་གནམ་གང་ཡིན་ནོག་ཏོ་སོང་པ་ཟེར་ནི་དེ་ནི་ཕི་ཏོག་ཡང་སློབ་ཚན་ཅིག་ཞུ་ན་བསམ། སྤྱོད་འཇུག་གི་མཚམས་པོ་ནི་ཞུས་པ་ཡིན་ན་སློབ་ཚན་ནི་ཤོ་ལོ་ཀ་111། དེ་ནི་ལེའུ་གསུམ་པའི་ཤོ་ལོ་ཀ་10པ་གཟིགས་ས་ཟེར་དང་། ལུས་དང་དེ་བཞིན་ལོངས་སྤྱོད་དང་། དུས་གསུམ་དགེ་བ་ཐམས་ཅད་ཀྱང་། སེམས་ཅན་ཀུན་གྱི་དོན་སྒྲུབ་ཕྱིར། ཕངས་པ་མེད་པར་གཏང་བར་བྱ། ཟེར་རེ་དེ་ནི་མ་ཚིག་ལྡེ་མིག་གསུངས་འདུག་ག་ལ། ཡི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནི་ང་དང་ད་ཡན་ལག་བདུན་པོ་དེ་ནི་ང་དང་ཞུས་ཚར་རེ་སྟིང་ནས། དེ་ནི་དག་ས་ང་དང་བྱང་ཆུབ་ཀྱི་སེམས་ཀྱི་དེ་ནི་ཉམས་ལེན་བཅོ་བ་ལ་དང་པོ་ཉམས་ལེན་ནི་རྒྱུ་དེ་ལ་ང་དང་བློ་སྦྱང་དགོས་ཤེས་ཤིག་ནོག། དེ་ནི་ཉམས་ལེན་ནི་རྒྱུ་ལ་བློ་སྦྱང་བྱ་ཅི་ནོག་ཟེར་ན་དང་པོ་དེ་ནི་སྦྱིན་པའི་ཕར་ཕྱིན་ནི་དེ་ནི་ཉམས་ལེན་ནི་རྒྱུ་ལ་བློ་སྦྱངས་པ་ཡིན་ན། དེ་ནི་ཕྱག་དཔེ་ནས་ག་ཟུག་སྦྱང་ཚུལ་བོ་དེ་ནི་ཕྱག་དཔེ་ནས་གསུང་ང་མཛད་དེ་ནོག། ལུས་དང་དེ་བཞིན་ལོངས་སྤྱོད་དང་ཞུ་མཉམ་པོ། དེ་ནི་རང་གི་ལུས་ཟེར་ན་རང་གི་གཅེས་པའི་ལུས་ཧ་ལ། དེ་ནི་རང་གི་གཅེས་པའི་ལུས་པོ་དང་མཉམ་དུ། དེ་བཞིན་ལོངས་སྤྱོད་དང་ཞུ་མཉམ་པོ། དེ་ནི་དེ་བཞིན་ལོངས་སྤྱོད་ཞུ་མཉམ་པོ། དེ་ནི་ལོངས་སྤྱོད་པའི་ནང་ལོགས་ཨ་ནི་ང་དང་ཟས་ཟེར་རེ་དེ་ནི་ང་དང་འདོན་ཐང་། གོས་ཟེར་རེ་དེ་ནི་གོ་ལ་གོན་ཆ་ཚང་མ། ཨ་ནི་གནས་མལ་ཟེར་མཉམ་པོ་དེ་ནི་ང་དེ་ཁང་པ། ཡང་མིན་ན་དེ་ནི་ང་དང་གཞི་གསུམ་ཞུ་ནོག་ཧ་ལ། ཟས་གོས་གནས་མལ་གྱི་གཞི་གསུམ་གྱིས་བསྡུས་པའི་ཨ་ནི་ཡོ་བྱད་ག་ཟུག་ཞིག་ཡིན་པ་ཡིན་ན། ཡང་མིན་ན་དེ་ནི་ང་དང་དང་དེ་རིང་ཞུས་པ་ཡིན་ན། དེ་ནི་ཟས་གོས་དེ་ནི་གནས་མལ་དང་ཡིན་དང་ཡིན་དེ་ན་ཙོགས་དང་མཉམ་པོ། ད་བེང་བེ་ལེ་ཟེར་མཁན་དང་མོ་ཊར་འཁོར་ལོ་ཟེར་མཁན་ཙོགས་དང་། དེ་ནི་ང་དང་ཡང་ག་ཟུག་ཞིག་དེ་ནི་པོ་རོ་པ་ཊི་ག་ཟུག་ཞིག་ཡོད་པ་ཡིན་ན་དེ་ཚང་མ་ཞུས་ཏེ་ནོག་ཧ་ལ། ལུས་དང་དེ་བཞིན་ལོངས་སྤྱོད་དང་ཟེར་རེ། ད་དེ་ནི་ང་དང་ལུས་དང་དེ་ནི་ལོངས་སྤྱོད་ཚང་མ། དེ་ནི་སེམས་ཅན་ནི་ཀུན་ལ་བཏང་ཅེས། དེ་ན་ཙོགས་ལ་ཅི་དགོས་སོ་ནོག་ཟེར་ན་ང་དེ་བསམ་པའི་ནང་ལོགས་ཀ་དུས་གསུམ་དགེ་བ་ཐམས་ཅད་ཀྱང་ཟེར་འདུག་ག་ལ། ད་དེ་ནི་ང་དང་དུས་གསུམ་ཟེར་མཉམ་པོ་འདས་པ་དང་མ་འོངས་པ་ད་ལྟ་བའི་དུས་སུ་དགེ་བ་ཙམ་ཞིག་བཅོས་སེ་ཡོད་ན་ཞུས་ཏེ་ནོག། ད་དུས་གསུམ་པོ་ཁྱེར་རེ་དེ་ནི་ལུས་དང་དེ་བཞིན་ལོངས་སྤྱོད་དང་དེ་ནི་ང་དང་ལོངས་སྤྱོད་ཀུན་ལ་ཞུ་བྱ་མེད་དེ་ནོག། ཅི་ཞེས་པ་ཡིན་ན་དེ་ནི་འདས་པའི་ལུས་ཚང་མ་འགག་ཚར་ཡོད་མེད་དེ་ནོག་པ། མ་འོངས་པའི་ལུས་པོ་ནི་གཞི་ནི་འགྲུབ་བྱ་ནོག། དེ་ན་གཙོ་བོ་འདས་པའི་ལོངས་སྤྱོད་ཚང་མ་འགག་ཚར་རེ་ནོག། ཡོང་བྱ་ཅན་ནི་ལོངས་སྤྱོད་པོ་དེ་རུང་གཞི་ནི་འགྲུབ་བྱ་ཅན་སོང་པ་ས་ནི། ཨ་ནི་དུས་གསུམ་པོ་ཨ་ནི་ད་ལུས་དང་ལོངས་སྤྱོད་ལ་མ་བརྩིས་ནོག་ཧ་ལ། འོ་ན་དུས་གསུམ་པོ་ག་ག་ཚུད་སེ་ནོག་ཟེར་ན་དེ་ནི་དུས་གསུམ་དགེ་བ་ཐམས་ཅད་ཀྱང་ཟེར། དེ་ནི་དགེ་བ་ལ་དུས་གསུམ་གྱི་དགེ་བ་ཚང་མ་དེ་ནི་སེམས་ཅན་ཀུན་ལ་བཏང་ཅེས་ཀྱང་ཞུས་ཏེ་ནོག། ད་དེ་ནི་ང་དང་འདས་པའི་དགེ་བ་པོ་ག་ཟུག་ཅིག་ཟེར་མཉམ་པོ་འདས་པ་ལ་ང་དང་དགེ་བ་ཙམ་ཞིག་བཅོས་སེ་ཡོད་ན་ཚེ་རབས་འཁོར་བ་དག་ས་ཚུག་པ་ཧ་ལ། ཚེ་རབས་འཁོར་བ་ཐོག་མ་མ་ཤེས་པ་ནས་ད་ནམ་ཞིག་ནས་དེ་ནི་འཁོར་བ་ཟེར་མཁན་པོ་ནི་ཆགས་པ་ནས་ཕར་ལ་དག་ས་ཚུག་པ་ང་དང་དགེ་བ་ཙམ་ཞིག་བཅོས་སེ་ཀྱག། དེ་དགེ་བའི་ནང་ནས་འབྲས་བུ་སྨིན་ཚར་མཁན་ཚང་ད་ཁོ་ཅང་བཏང་ཅེས་མེད་ཀྱག། དེ་ནི་འབྲས་བུ་མ་སྨིན་ན་དེ་ནི་ལུས་སེ་འདུག་མཁན་ནི་དགེ་བ་ཙམ་ཞིག་ཡོད་ན་དེ་མ་བཏང་ཅེས། དེ་ནི་མ་འོངས་པའི་དགེ་བ་ཡང་ང་དང་བསགས་ཅེས་ཟེར་དེ་ནི་ང་དང་དགེ་བ་ད་མང་པོ་བསགས་ནོག་ཧ་ལ། དེ་དགེ་བ་ཡང་དེ་ནི་སེམས་ཅན་ཐམས་ཅད་ཀྱི་དོན་དག་ལ་ང་དང་བཏང་ཅེས་ཟེར་བསམ་བློ་འཁོར་དགོས་ཟེར་ནོག་ཧ་ལ། དོ་ལ་སོང་པ་ཟེར་ནི་ང་དང་ཅི་སོང་ཟེར་ན། ཨ་ནི་དུས་གསུམ་གྱི་དགེ་བ་ནི་ད་ལྟ་ཡི་དགེ་བ་དང་དེ་ནི་ཙམ་ཞིག་བཅོ་ཡོད་ན་དོ་སེམས་ཅན་ལ་ཚང་མ་ལ་བཏང་ཅེས་པོ་ཡིན་པ་ཆེ། དོ་ག་ཟུག་ནོག་ཞུས་མཉམ་པོ་དེ་ནི་བློ་གྲོས་རྒྱ་མཚོ་ཆེན་པོའི་མདོའི་ནང་ལོགས་ཀ་གསུང་ང་མཛད་དེ་ནོག་པ། ཨ་ནི་འདས་པའི་དགེ་བ་བསྔོ་བ་ལ་མཁས་པ། མ་འོངས་པའི་དགེ་བ་བསྔོ་བ་ལ་མཁས་པ། ད་ལྟ་བའི་དགེ་བ་བསྔོ་བ་ལ་མཁས་པ་ཟེར་རེ། མདོ་ལ་བཅོས་པ་ཡིན་ན་ཨ་ནི་དུས་གསུམ་གྱི་དགེ་བ་ཁྱེར་རེ་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་བཏང་ཅེས་པོ་ལ། ཨ་ནི་ཅི་ཞུས་ཏེ་ནོག་ཟེར་ན། དུས་གསུམ་དགེ་བ་ཐམས་ཅད་ཀྱང་གསུངས་ནོག་ལ། སེམས་ཅན་ཀུན་གྱི་དོན་སྒྲུབ་ཕྱིར་ཟེར་མཉམ་པོ་དེ་ནི་ང་དང་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཡང་ན་དེ་ནི་སེམས་ཅིག་ཡོད་པ་ནི་ཕར་ལ་དེ་ཐམས་ཅད་དེ། ཨ་ནི་གནས་སྐབས་ག་ཟུག་ཟེར་ན་ལྷ་དང་མིའི་གོ་འཕང་ཐོབ་ཅེས། མཐར་ཐུག་ག་དེ་ནི་ང་དང་ངེས་ལེགས་ཐོབ་ཅེས། ངེས་ལེགས་ཞུ་མཉམ་པོ་ཐར་པ་ཟེར་མཉམ་པོ་དེ་ནི་ང་དང་ཉན་ཐོས་དང་རང་སངས་རྒྱས་གོ་འཕང་དོན་དུ་གཉེར་མཁན་ཀུན་ལ་ཉན་ཐོས་དང་རང་སངས་རྒྱས་གོ་འཕང་ཐོབ་ཅེས། དེ་མེད་ན་དེ་ནི་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ལ་ཚང་མ་དེ་ནི་ཆ་དགོས་ཤེས་ཤིག་སོང་པ་ཅིག་ནི་སེམས་ཅན་ཅིག་ཡིན་པས་ནི་ཕར་ལ་ད་སྔ་ཕྱི་མེད་པ་དེ་ནི་ང་དང་སངས་རྒྱས་དགོས་ཤེས་པོ་གཏན་འཁེལ་ཚར་ནོག་ཧ་ལ། དོ་སོང་པ་ཚེ་ནི་དེ་ནི་ང་དང་སེམས་ཅན་ཀུན་གྱི་དོན་སྒྲུབ་ཕྱིར་ཟེར་མཉམ་པོ། ཨ་ནི་ལྷ་དང་མིའི་གོ་འཕང་ཐོབ་ཅེས། ཐར་པ་ཐོབ་ཅེས། ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ཟེར་ཕེས། ཕངས་པ་མེད་པར་གཏང་བར་བྱ་ཟེར་མཉམ་པོ། དོ་ལ་སེར་སྣ་དེ་དེ་ནི་ང་དང་ད་ཕངས་པ་ཟེར་ན་ཕངས་ཕངས་རིག་སོང་ཟེར་མེད་ད་འོ་དོ་ཟེར་ནོག་ཡ་ལེ། ད་ཁོ་ཕངས་པ་མེད་པར་ཟེར་ཕངས་ཕངས་མ་ཚོར་ར་དེ་ནི་གཏང་དགོས་ཟེར་ནོག་ཞུས་ཏེ་ནོག། ཡང་སེར་སྣ་དེ་ནི་གཅིག་པོ་མ་ནོག་ཧ་ལ། སེར་སྣ་དེ་ནི་ཉན་ཐོས་དགྲ་བཅོམ་པ་ཀུན་ནས་དེ་ནི་སེར་སྣ་ ཚང་མ་བཅོམ་ཚར་རེ་ནོག། དགྲ་བཅོམ་པའི་གོ་འཕང་ཐོབ་ཟེར་ནོག། ཉོན་མོངས་པ་བཅོམ་ཚར་རེ་ནོག། ཡིན་ན་ཡང་ཁོང་ཅི་ནོག་ཟེར་ན་སྦྱིན་པའི་ཕར་ཕྱིན་ནི་ཉམས་ལེན་པོ་མ་ཆ་ནོག། སྦྱིན་པའི་ཕར་ཕྱིན་ནི་ཉམས་ལེན་པོ་ཆ་ལ་ཅི་དགོས་ས་ནོག། སེམས་ཅན་ཐམས་ཅད་ཀྱི་དོན་དུ་དེ་ནི་ང་དང་ཅི་ནོག་ཞུས་པ་ཡིན་ན་ནི་སེར་སྣ་ཀུན་འཛིན་གྱི་དྲི་མ་དང་བྲལ་བའི་སྒོ་ནས་དེ་ནི་སེམས་ཅན་ཐམས་ཅད་ལ་ཕངས་པ་མེད་པ་བཏང་ཅེས་པོ་ལ་ཅི་ཟེར་ནོག་ཟེར་ན་དེ་ནི་སྦྱིན་པའི་ཕར་ཕྱིན་གྱི་ཉམས་ལེན་ན་ཆ་ནོག་པ། འོ་དོ་ལ་ཅི་དགོས་ས་ནོག། སེམས་ཅན་ཐམས་ཅད་ཀྱི་དོན་ལ་དེ་ནི་ང་དང་ལུས་ལོངས་སྤྱོད་དེ་ན་ཙོགས་ལ་དུས་གསུམ་གྱི་དགེ་བ་གང་ཙམ་ཞིག་ཡོད་ན་ཚང་མ་དེ་ནི་སེམས་ཅན་ཐམས་ཅད་ཀྱི་རྫོགས་པའི་སངས་རྒྱས་སི་གོ་འཕང་ཐོབ་པ་ལ་དེ་ནི་བཏང་བར་བྱ་ཅེས་པོ་ལ་བྱང་ཆུབ་སེམས་ཀྱི་རྒྱུ། ཡང་ན་ཉམས་ལེན། དེ་ནི་སྦྱིན་པའི་ཕར་ཕྱིན་ཉམས་ལེན་སྦྱང་ཚུལ་པོ་ཁྱེར་རེ། ནི་ཕངས་པ་མེད་པར་བཏང་བར་བྱ་ཟེར་སྙིང་ཐག་པ་ནས་བསམ་པ་ཐག་པ་ནས་དེ་ནི་ང་དང་བཏང་དགོས་ས་ནོག་ཟེར་བཏང་ཚུལ་པོ་ཏོ་ཞུས་ཏེ་ནོག་ཡ་ལེ། ད་ང་དང་སྦྱིན་པ་ཕར་ཕྱིན་ལ་བློ་སྦྱང་ཚུལ་པོ་ཞུས་ཏེ་ནོག་ཡ་ལེ།